ཇུ་ལེ། ལ་དྭགས་སི་མི་མང་ལྷན་རྒྱས་ཚང་མ་ལ་ང་བསོད་ནམས་དབང་ཕྱུག་གི་ཇུ་ཞུ་ཡིན། ཡང་ཏེ་ནེ་ལ་དྭགས་གླེ་དང་ཀར་གིལ་ལ་ཡུ་ཊི་ཚད་ཐོབ་ཅེས་པའི་ཀ་ཚང་མ་ལ་བཀྲ་ཤིས་བདེ་ལེགས་ཞུ་ཡིན། བུད་ཀ་ནེ་བདུན་ཞག་ཁ་ཅིག་ནེ་ཏེ་ནེ་གླེ་དང་ཀར་གིལ་ཉིས་ཀའི་ནང་ང་མ་ཐད་པའི་གནས་ལུགས་ཤིག་ནང་ཡང་ཉེན་ཁ་དང་ཚེར་ཁའི་གནས་ལུགས་ཤིག་གང་མཐོང་ཅེས་ལ་ཐོབ། དང་པོ་ཏེ་ནེ་ཀར་གིལ་ལི་ནང་ང་མི་མང་པོའི་ནང་ང་ཏེ་ནེ་ཡི་བ་རྒྱབ་འགལ་ཅོ་ཅེས་སི་སྤེ་རའང་བིང་། ཀ་བོའི་སྐོར་ལ་ངས་ཞུ་ཅེས་རག། ཏེ་ནེ་ཏེ་ཙོགས་ཚེར་གོས་འཇིགས་གོས་ཤིག་ཀར་གིལ་ལི་མི་གུན་ལའང་ཅང་ངང་མེད་དེ་ནོག། ཅིའ་ཞུ་ན་ཏེ་ནེ་གླེ་ནང་ཀར་གིལ་བོ་ཤེས་རིག་སྐད་རིགས་རི་རྒྱུད་ཅི་ཚང་མའི་ཐོག་ནེ་མ་ཟོབས་མཁན་ཅིག་སོང་པ། ཏེ་ནེ་ཉིས་ཀ་མཉམ་པོ་ཡུ་ཊི་ཚད་ཐོབ་ན་ཏེ་བོ་ཏེ་ནེ་ཀ་བ་ང་ཏང་གྲེ་ཊར་ལ་དྭགས་ཞུ་བ་ཏེ་བོའི་གོང་པ་དང་པོ་ཙོགས་སང་ཐེ་ཉན་ཅེས་ཨིན་ནོག། ཏེ་ཕི་ཡ་ཡི་བོ་མ་ཀར་གིལ་གླེ་ཉིས་ཀའི་ཕར་ལ་ཕི་ཡ་ཡང་ལ་དྭགས་གང་པོའི་ཕི་ཡ་མ་སྤོས་པ་ནང་ཐད་པའི་སྤེ་ར་ཞིག་མ་ནེ་ཚེར་གོས་ཤིག་མེད་དེ་ནོག་བསམ་ཅེས་རག། ད་ཏེ་ནེ་ཉིས་པའི་ཀ་གླེ་ཁུ་རི་ནང་གལ་ཏེ་གཟིགས་ན། ཏེ་ནེ་གླེ་ནང་ང་ན་ཉིས་གཟིགས་ཤེས་ལ་ཐོབ། མི་ཕྱི་མི་གུན་ཀ་བོ་ 30, 35 གུན་ནེ་སང་ཆེ་ཡ་ཨིན། ཏེ་ཁོང་གུན་ཐེབས་དང་ཐད་པོ་ནང་ཏེ་ནེ་ད་ཅི་བསམ་མཁན་བོ་འགྲུབ། ད་ཨི་ཀེ་ནེ་ཡང་བ་ཚེར་གོས་མེད་ཟེར་ར་ཙོགས་སེ་ཐད་པོ་ངོན་ཅུག་ག་ལང་ཐོང་། ཡང་གཞོན་ནུ་གུན་ཀ་བོ་ཏེ་ནེ་ 30 སང་ཆུང་ང་ཨིན། ཏེ་གུན་ནི་ནང་ང་ཉེན་ཁ་དང་ཚེར་ཁ་མང་པོ་ཞིག་ད་ཅི་ཆ་ཅེས་ཨིན་ནོག། ཏེ་ནེ་ད་ 370 བོའང་འཐེན། 35 རྩ་ཁྲིམས་སི་ཨང་གྲངས་པོའང་འཐེན། ད་ཏེ་ནེ་ལ་དྭགས་པོ་ཐེ་སྟོར་ལ་ཀ་ནེ་ཀ་རུ་འགྲིམ་ཆ་ཅེས་མེན་ནོག་ག་ཟེར་ཨིན་ཅིག་དང་། ཏེ་ཕི་ཡ་ངས་ཡུ་ཞུ་ཅེས་རག། ཏེ་ནེ་ངའི་བསམ་པའི་ནང་ང་ནི་མི་ཕྱི་མི་གུན་ཐད་ཅེས་པོ་ད་ནོར་ཏེ་མ་ནོག། ཨིན་ནའང་ཤང་ཅོ་ཅེས་པོའང་མ་ཁག་ཅན་ཨིན་ནོག། ཡང་གཞོན་ནུ་གུན་ཏེ་ནེ་ཐད་དང་གོ་ཤེས་ཨིན་ནོག། ཅིའ་ཞུ་ན་ཁོང་གུན་ལ་ཏེ་ནེ་ཡུ་ཊི་ཐོབ་ཅེས་སི་རྒྱུ་མཚན་གུན་ནང་དཀའ་ལས་གུན་ཙམ་ཞིག་ཐོང་ལ་དྭགས་ལ་ཏེ་བོ་རྒྱུས་མེད་པ་སང་ན་ཟེར་ག་རིག་ཐད་པོ་བོ་སྐྱེ་མ་སྐྱེ་ལ་མོ་ཞིག་ག་ཐོབ་སོང་བསམ་སྟེ་ཏེ་ནེ་ཚེར་ཁ་ནང་ཉེན་ཁ་གུན་མང་ང་རིག་གཟིགས་ས་འགྲོ། ཨིན་ནའང་མཉམ་པོ་མཉམ་པོ་གཞོན་ནུ་གུན་ཐད་གོ་ཤེས་ཨིན་ནོག་ཟེར་ཅེས་པོ་ནང་མཉམ་པོ་ཏེ་ནེ་ཕྱི་མི་གུན་ཚེར་རང་གོ་ཤེས་ཨིན་ནོག་པོ་ངས་ཞུ་ཅེས་རག། ཅིའ་ཞུ་ན་ཏན་ཏན་ལ་ཁོང་གུན་ནེ་ཞུ་མཁན་ཙོགས་ལ་ཏེ་ནེ་ཨོག་ཊོ་བར་རི་མཇུག་ནེ་ཨང་བ་ཏེ་ནེ་ལ་དྭགས་པོ་ཁང་པ་ཞིག་གི་ནང་ནེ་ཕིངས་ཏེ་སྲང་ངི་ཀ་སྲུང་སྐྱོབ་སྐྱོ་ར་མེད་པ་བིང་ཆ་མཁན་ཙོགས་ཤིག་ཏན་ཏན་ལ་ཆ་ཅེས་ཨིན་ནོག། ཡང་ལ་དྭགས་སི་ས་ཀྱད་ལ་ལ་དྭགས་སི་མི་གུན་ནེ་དག་ས་ཚག་པའི་དབང་ཆ་འོ་ནེ་ཀ་ཏེ་ནེ་སྔུན་མེ་ཙོགས་སི་སྐྱོར་ཅེས་ཤིག་མ་ནེ་མེད་པ་ལ་ཁྲིམས་སྟངས་ 370འང་མེད་པ་ 35འང་མེད་པ་ཆ་ཅེས་ཨིན་ནོག། ཏེ་བོའི་ཕི་ཡ་ཏེ་ནེ་ཐབས་ཡོད་དེ་ནོག། ཤེ་ཌུལ་ཊྲའིབ་བི་ཚད་པོ་བཀོལ་ཏེ་ང་ཏང་སྐྱོབ་ཅེས་སི་ཐབས་རིག་ཡོད་དེ་ནོག་ག་མོལ་ལ་ནོག། ཐབས་ཏན་ཏན་ལ་ཡོད་དེ་ནོག། ཏེ་ཡོད་མཁན་གུན་ལ་ང་ཏང་བརྟག་དཔྱད་ཧྲན་ཏེ་མཛད་གོ་ཤེས་ཨིན་ནོག། ཀ་བོ་ང་ཏང་འཕྲོད་དེ་ནོག། ཀ་བོ་མ་འཕྲོད་ད་ཨིན་ནོག། ཀ་བོ་ཐོང་བཟོ་ཨ་མ་ཏད་ཅན་ཅིག་ཐོང་ནའང་བདེན་པའི་ནང་ང་ཤེད་མེད་ཅིག་འདུག། ཀ་བོ་ང་ཏང་མེད་མཁན་ཅིག་རྩོད་གོ་ཤེས་འདུག། དག་ས་ཚག་པ་མ་ཐོང་མཁན་ཅིག་ཡང་སྔུན་མེ་ཅིག་པོ་མན་པ་ལ། སྤེ་བཏང་ན་ཤེ་ཌུལ་ཊྲའིབ་གུན་ཏེ་ནེ་ཤེས་རིག་དང་མི་རིགས་སེལ་ད་ནེ་ཀ་ཨིན་ནོག། ཏེ་ཐོག་ནེ་དག་ས་ཚག་པ་ཤེ་ཌུལ་ 5 ཤེ་ཌུལ་ 6 ཟེར་ཨིན་ལྔ་པ་དྲུག་པའི་སྲུང་སྐྱོབ་རིག་ཡོད་དེ་ཨིན་ནོག་པ། ཨིན་ནའང་ཏེ་བོ་མན་པ་ལ་ད་ཁོར་ཡུག་གི་ཐོག་ནེའང་ཀ་ཁོར་ཡུག་པོ་ཤེ་ཌུལ་ཊྲའིབ་བི་དུས་གུན་ལ་རྒྱུས་སང་མེད་རྒྱ་གར་རི་འུ་སྐྱོང་གུན་ལ། ཏེ་ཁོར་ཡུག་གི་སྲུང་སྐྱོབ་བི་ཐོག་ནེའང་ལ་དྭགས་ལ་སོ་མ་ཁྲིམས་རིག་ལག་ལེན་ལ་ཅོ་ཅུག་ཅེས་སི་ལྟ་བའང་ཡོང་ཉན་ཅེས་ཨིན་ནོག། འི་ཚང་མའི་ཀ་མ་སློབ་སྦྱོང་མ་གྲོས་བསྡུར་མང་པོ་མཛད་གོ་ཤེས་ཨིན་ནོག། ཡང་ང་ཏི་ལ་ག་ལ་དང་ཉིས་ཤིག་མ་ནེ་ཧ་ལམ་མེད་དེ་ནོག་ལེ། གྲོས་བསྡུར་ད་དང་དེ་རིང་ཡང་མཛད་དེ་འདུག་པ། ཏེ་གྲོས་བསྡུར་གུན་དང་པོ་ད་མང་ང་ཐུས་མོ་ཚང་མ་ཐུས་མཁན་གྱུར་གོ་ཤེས་ཨིན་ནོག་ཅིག། ཉིས་པ་བོ་ཏེ་ནེ་འི་གྲོས་བསྡུར་གུན་ང་ཏང་ནང་རིག་གི་ནང་བཞུགས་ཏེ་ཤུ་གུ་དང་མྱུ་གུ་ཅིག་པོ་མཉམ་པོ་སློབ་སྦྱོང་མཛད་དེ་མན་པ་ལ་ཏེ་ནེ་སྐྱོད་དེ་འི་ཡུལ་གུན་ནི་ནང་ང་ཅི་རང་སོང་ཏོག། ཏེ་ཡུལ་ལ་སྐྱོད་དེ་ཏེ་ཡུལ་ལི་མི་གུན་ནི་ཀ་ཟུག་ཁན་ཏེ་སྐྱུར་མོ་རིག་བཤད་རྒྱུ་འདུག། ཡུ་ཊི་ཨིན་ན་ཏེ་ནེ་ཨན་ཌ་མཱན་ནི་ཀོ་བར་ལ་ཅི་སོང་ཏོག། ལཀ་ཤ་དྭིབ་པ་ཅི་སོང་ཏོག། དཱ་དྲ་ནཱ་གར་ཧ་ཝེ་ལི་ཡ་ཅི་སོང་ཏོག། ཏེ་རུ་སྐྱོད་དེ་ཏེ་རུའི་ནས་སེ་ཀ་ཀ་ཟུག་ནས་ལུགས་འདུག་ང་ཏང་སློབ་སྦྱོང་མཛད་གོས་ཡོད་དེ་ནོག། ལ་ཉིས་སེ་འི་དུས་པེ་ན་ཏེ་ན་ཙོགས་ལ་ཤེ་ཌུལ་ཊྲའིབ་བི་ཚད་པེ་བཞག་སྟེ་ང་ཏང་སྐྱོབ་ཉན་ཅེས་སི་ཐབས་རིག་འདུག་མོལ་ན་ཏེ་ཏེ་བོའི་མཐོང་ངོམས་གུན་ཅི་འདུག། བྱང་ཤར་ཕྱོགས་ལ་ནོརཐ་ཨིསྟ་ན་ང་ཏང་མེ་གྷ་ལ་ཡ། ཏེ་ནེ་ནཱ་ག་ལེནྜ། ཏེ་ནེ་མ་ནི་པུར། ཏེ་ནེ་ཨ་སམ། ཨ་རུ་ན་ཅལ། འི་ཚང་མའི་མི་གུན་ནི་ཀ་ཟུག་མཐོང་གོམས་རིག་འདུག། ཅི་ཁན་ཏེ་ཅི་སྐྱུར་མོ་རིག་ཁོང་ང་མཐོང་ཏོག། ཡང་ང་ཏང་ལྟ་བསམ་ཉམ་པོ་ཅི་རྩོད་དགོས་སོག་པོ་གཟིགས་དགོས་ཡོད་དེ་ནོག་སམ་མ་རག། འི་ཟླ་གཉིས་སི་དུས་པོའི་ནང་ང་ཏང་ལ་ག་དུས་ཤིག་ཡོད་དེ་ནོག། འི་དུས་པོ་ཐེབས་དང་ཁག་ཅན་དུས་ཤིག་ཨིན་ནོག། ང་ཏང་ལ་དྭགས་སི་ཕི་ཡ་ཀ་ཟུག་ཅོ་དགོས་ཤེས་ཨིན་ནོག་ཞུ་ཅེས་སི་ཕི་ཡ། ཏེ་ཕི་ཡ་ངའི་ལ་དྭགས་སི་མི་མང་གུན་ལ་ཏེ་ནེ་ཧ་ཡལ་མཐོ་རིམ་སློབ་གྲྭ་ཡང་ན་ Himalayan Institute of Alternatives སི་ཕྱོགས་ནེ་སྤ་སྤེ་ཞིག་འི་བོ་བོར་ཨིན་སམ་མ་རག། ཏེ་ནེ་ཧ་ཡལ་ལི་ཅི་ཟེར་ཨིན་རོགས་ནང་སྦྱིན་བདག་མཛད་དེ་ཏེ་ནེ་ལ་དྭགས་ནེ་སྡེ་རིགས་ཀ་སྡེ་གུན་ནི་ནང་སུ་ཚང་མ་ཐུས་ཏེ་ཡོད། ཆོས་ལུགས་སྣ་ཚོགས་ཡུལ་ལྗོངས་སྣ་ཚོགས་བུ་ཚ་བུ་མོ་ཁྱིམ་མི་ཆུང་ངུན་ཚང་མ་ཐུས་ཀ་ནེ་སྡེ་རིགས་ཏེ་ནེ་བྱང་ཤར་ཕྱོགས་ལ་ཁོ་རང་ཡུ་ཊི་སྣ་ཚོགས་ལ་ཁོ་རང་སྐྱོད་དེ་མ་ལེ་ཀ་བརྟག་དཔྱད་མཛད་དེ་ལ་དྭགས་སི་མི་གུན་ལ་ཏེ་ནེ་ཨ་ན་ནེ་ཀ་ཟུག་འདུག་ཏེ་གུན་དང་དེ་རིང་ང་ཏང་ཨིན་ཊར་ནེཊ་བརྒྱུད་དེ་ཤད་ད་མཛད་ཉན་ཅེས་ཨིན་ནོག། རི་པོརޓ་འབྲི་ཡ་མཛད་དེ་འི་ཀ་ཁྱོང་ང་མཛད་ཉན་ཅེས་ཨིན་ནོག། ཏེ་ནེ་འི་རུ་ཡོད་ཀ་ནེ་ཁྱིམ་མི་མཁས་པ་ཚང་མ་འཛོམས་ཏེ་ཏེ་ནེ་ཁོང་ངི་འི་བརྟག་དཔྱད་གུན་ནང་ང་བོར་ཏེ་ཀ་ཟུག་ལ་དྭགས་ཤིག་ང་ཏང་བཞེངས་དགོས་ཤེས་ཨིན་ནོག། འི་སོ་མ་ཡུ་ཊི་བོའི་ནང་ཏེ་བོའི་ཀ་ལག་ལེན་མང་པོ་ཞིག་མཛད་དགོས་ཡོད་དེ་ནོག། ད་ཧ་ཡལ་མཐོ་རིམ་སློབ་གྲྭ་བོའི་ཅི་ཡ་ཞུ་ན་གཞན་སུ་ཞིག་ཡང་མཛད་ཉན་ན་འགྲོ། ཧ་ཡལ་བོ་ཏེ་ནེ་ཡུ་ནི་ཝར་སི་ཊི་ཞིག་ཀ་བོ་སློབ་སྦྱོང་ངི་ཕི་ཡ་ཨིན། ཨ་ལེ། ཏེ་ནང་ནའང་རི་ཡུལ་གུན་ནི་སློབ་སྦྱོང་ངི་ཕི་ཡ་ཨིན། རི་ཡུལ་ཧི་མ་ལ་ཡ་ནང་ཀ་ཟུག་འགྱུར་བ་ཞིག་ཀ་ཟུག་ཡར་རྒྱས་ཤིག་ཡོང་དགོས། ཏེ་ཡར་རྒྱས་པོ་ཡུལ་ནང་བསྟུན་པ་ཆ་ཅེས་སི་ཡང་ལག་ལེན་ནི་ཡར་རྒྱས་ཆ་ཅེས་སི་སློབ་སྦྱོང་ཅོ་ཅེས་སི་མཐོ་རིམ་སློབ་གྲྭ་ཞིག་སོང་པ་སང་ན་ཏེ་ནེ་འི་སང་ཁག་ཅན་དུས་ཤིག་ཅི་ཡོང་ཉན་ཅེས་ཨིན་ནོག། ཀ་ཟ་ནེ་རི་ཡུལ་ལ་དྭགས་སི་དུས་རབས་སི་ནང་ང་མི་ཚེ་ནང་ང་སར་ལོག་པོར་ལོག་གི་འགྱུར་བ་ཞིག་ཡུ་ཊི་ཞིག་གྱུར་ཏེ་ཐོབ་ཨིན་ཡོད་ན་ཏེ་ཏེ་བོའི་སློབ་སྦྱོང་མཛད་ཅེས་ཏེ་སློབ་སྦྱོང་བོ་བརྒྱུད་དེ་དབུ་སྐྱོང་གུན་ནང་མི་མང་ལ་ལམ་སྟོན་མཛད་ཅེས་པོ་ཏེ་ནེ་འི་སློབ་གྲྭ་ཡ་མཐོ་རིམ་སློབ་གྲྭ་ཞིག་གི་མ་ཁག་ཆེན་མོ་གྱུར་ར་ནོག་སམ་མ་རག། ཏེ་ཕི་ཡ་ཏེ་ནེ་ཧ་ཡལ་ལི་འི་བོ་དོན་ས་ཁག་ཅན་ཞིག་ཨིན་ནོག་སམ་སྟེ་ཡ་ཡང་ཚོགས་པ་ཡ་ཀ་ཟུག་ང་ཏང་གཞུང་ཡོད་ནང་ཚང་མ་ཐུས་ཏེ་ཏེ་ནེ་འི་ཙོགས་སི་སྡེ་རིགས་གལ་དགོས་ཤེས་ཨིན་ནོག་སམ་སྟེ་ཧ་ཡལ་ནེ་ང་ཏང་སྤ་སྤེ་ཞིག་བོར་ཏེ་ཀ་བོ་ནང་བཞིན་ཏེ་ནེ་འི་ཙོགས་བདེན་པའི་ཆ་ཀ་ནེ་གཉིས་པ་དོན་ས་ཆེན་མོ་ཅིག་ཧ་ཡལ་ལི་ཅི་ཞུ་འ་ནོག་ཞུ་ན་འི་མཐོ་རིམ་སློབ་གྲྭ་བོའི་ཏེ་ནེ་ང་ཏང་དཔེ་ཆ་ནང་ཀི་ཏབ་བི་ནང་ང་རྩ་ཁྲིམས་གཅིག་པོ་སིལ་ཏེ་སློབ་སྦྱོང་མཛད་མ་དགོས། ལག་ལེན་ནི་སློབ་སྦྱོང་མཛད་དགོས། ཀ་བོ་ཏེ་ནེ་ཞིང་པ་ཨིན་ན་ཞིང་པ་ཏེ་སྐོར་ལ་དཔེ་ཆ་མན་པ་ཚ་སེ་ཀ་ལབ་ཅེས་པོ་ཧ་ཡལ་ལི་ལྟ་བ་ཨིན་ནོག་ཧ་ལེ། ཏེ་ན་བོ་ཙོགས་ལ་ཏེ་ནེ་དེ་རིང་ཡུལ་ཞིག་གི་ཡར་རྒྱས་ནང་ཡུལ་ཞིག་གི་སོ་མ་ལམ་ཞིག་བདམས་ཟ་ནའང་ཏེ་ནེ་ཏེ་ཡུལ་གུན་ལ་སྐྱོད་དེ་མཁས་པ་གུན་ཡ་གཞོན་ནུ་གུན་བཀལ་ཏེ་ཏེ་ནེ་ཅི་འདུག་པོ་མ་ལེ་ཀ་ན་སེ་ཀ་སྐྱོད་དེ་ལག་ལེན་ནི་ཐོག་ནེ་སློབ་སྦྱོང་མཛད་དེ་ཏེ་ནེ་ང་ཏི་ཡུལ་ལི་ཡུལ་མི་ང་ཏི་ཡུལ་ལི་རང་སྐྱོང་ཚོགས་པ་གཉིས་ཀ་ང་ཏི་ཡུལ་ལི་སྲིད་དེ་སྡེ་ཚང་མ་ཆོས་སི་སྡེ་ཚང་མ་ལམ་སྟོན་ཅིག་སལ་དགོས་ཤེས་ཨིན་ནོག། ང་ཏང་ངི་འཐུས་མི་གུན་ཕི་ལོག་ག་ཀ་ལ་ཙོགས་ལ་གལ་ཏེ་སེབ་ཊེམ་བར་རི་མགོའི་ནང་ང་ང་ཏི་འཐུས་མི་གུན་ནི་རི་པོརޓ་ཁྱོང་ང་མཛད་ད་ན་སེབ་ཊེམ་བར་རི་མཇུག་ཚག་པ་ཏེ་ནེ་ང་ཏང་འི་ཡུ་ནི་ཡན་ཊེ་རི་ཊོ་རི་ནང་ཤེ་ཌུལ་ཊྲའིབ་ཡོད་ཁན་ནི་སི་ཊེཊ་གུན་ནེ་ཏེ་ཁོང་ངི་དཔོན་པོ་ཆེན་མོ་གུན་དབུ་སྐྱོང་ཆེན་མོ་གུན་ལེ་ཡ་ཞུས་ཏེ་གྲོས་བསྡུར་མ་ཆེན་མོ་ཞིག་ལ་དྭགས་སི་མཁས་པ་ཕྱི་མི་དབུ་སྐྱོང་འཐུས་མི་ཚང་མ་ཉམ་པོ་འི་ཡུལ་གུན་ནེ་ཕྱི་མི་མཁས་པ་གུན་བོས་ཏེ་ཏེ་ནེ་ཉེ་ཞའི་འི་ཟུག་མཛད་ཅིག་ང་ཞ་ནང་འི་ཟུག་ནོར་འཁྲུལ་སོང་ཟེར་ཏེ་ཁོང་ངི་མཐོང་མོ་གུན་ང་ཏང་ངི་ནན་ཏེ་ཏེ་ནེ་གཞུང་ངི་ཀེ་ནེ་ང་ཏང་ངི་མ་འོས་པའི་འདོད་དོན་རིག་མཛད་ཉན་ཅེས་ཨིན་ནོག། ད་མ་ཁག་ཅན་མ་ཁག་ཅན་འི་བོ་ཆ་ཅེས་ཨིན་ནོག། ཏེ་ནེ་འི་ཙོགས་སི་སློབ་སྦྱོང་གུན་འི་ཙོགས་སི་གྲོས་བསྡུར་གུན་ལ་དྭགས་སི་ཕིའུ་ཅར་ཡང་ན་མ་ཡོངས་པའི་སྐོར་ལ་ནམ་ཆ་ནང་ཡ་འི་ཙོགས་སློབ་སྦྱོང་ཆ་ན་ཏེ་ནེ་འི་བོ་ཚང་མ་ཐུས་ཁན་ཅིག་ཆ་དགོས་ཤེས་མ་ཁག་ཅན་ཨིན་ནོག་ལེ། ཀ་བོའི་ནང་ཏེ་ནེ་གླེ་ནང་ཀར་གིལ་གཉིས་ཀ་ཐུས་ཏེ་ཡོང་ཨིན། ཕྱི་པ་ནང་པ་མ་ཤི་ཀ་པ་ཚང་མ་ཐུས་ཏེ་ཡོང་ཨིན། བུ་ཚ་བུ་མོའང་ཐུས་ཏེ་ཡོང་ཨིན། ཏེ་ནེ་གཞོན་ནུ་ཕྱི་མིའང་ཐུས་ཏེ་ཡོང་ཨིན། སོང་པ་ཚང་མ་ཐུས་ཁན་ནི་འི་ཙོགས་མཐོ་རིམ་སློབ་གྲྭ་ཞིག་གི་སྡེ་ཞིག་བཀལ་ཏེ་ཏེ་ནེ་སློབ་སྦྱོང་མཛད་ན་ཏེ་བོ་ཚང་མའི་ཕི་ཡ་ཕན་ཉན་ཅེས་ཨིན་ནོག། ང་ཏང་དག་ས་བསོད་བདེ་ཨིན་ནོག། ང་ཏི་སྲིད་དེ་སྡེ་གུན་ཡོད་ནའང་ཏེ་ནེ་ཚང་མའི་ཡུལ་བཞེངས་ཨིན་མོལ་ཁན་རྐྱང་ཨིན་ནོག། ཏེ་ཕྱོགས་གཅིག་ག་ང་ཏང་མཁས་པ་མང་པོའང་ཨི་སྲིད་དི་སྡེ་གུན་ནི་ནང་ཡོད་དེ་ནོག། ཀོང་རེས་སི་ནང་ཏེ་ནེ་ཚེ་རིང་བསམ་འཕེལ་སྐུ་མདུན་གུན་ཙོགས་ཀའང་ཁྲིམས་སིའང་མཁས་པ་ཨིན། ཏེ་ནེ་ཤེ་ཌུལ་ཊྲའིབ་བི་ཀ་མི་ཤན་ནི་མེམ་བར་རང་བཞུགས་ཏེ་ཨིན། ཁོང་ངི་མཐོང་གོམས་གུན་ནི་ཕན་ཐོགས་ནེན་ཉན་ཅེས་ཨིན་ནོག། ཏེ་ན་ཙོགས་ལ་བི་ཇེ་པི་གུན་ནི་ནང་ཏེ་ནེ་ཁྲིམས་སི་མཁས་པ་ཝ་ཀིལ་བཀྲ་ཤིས་རྒྱལ་མཚན་སྐུ་མདུན་གུན་བཞུགས་ཏེ་ནོག། ཁོང་གུན་ནི་ཀ་ནེ་ཡང་ཏེ་ནེ་ཨི་ཁྲིམས་པོ་ཀ་ཟུག་ག་དུག་སློབ་སྦྱོང་མཛད་ཅེས་སི་ཕི་ཡ་ཏེ་ཙོགས་སི་རྩལ་གུན་ང་ཏང་བཀོལ་ལ་མཛད་དགོས་ཤེས་ནོག། ཏེ་འདི་རིང་ལ་དྭགས་སི་ནང་ང་བུ་མོ་གསར་ཤོག་པ་ཇར་ནལ་ལིསྟ་མང་པོ་ཡོད་དེ་ནོག། ཁྲིམས་སི་ནང་ང་ཝ་ཀིལ་མང་པོ་ཡོད་དེ་ནོག། ཁོང་ངང་ཐུགས་སིན་ཅིག་དང་ཏེ་ནེ་ཆུང་ངུན་ནང་ཕྱི་མི་ནང་ལེ་ནང་ཀར་གིལ་ལི་ཏེ་ནེ་དབུ་སྐྱོང་གུན་ནང་ཐུགས་སིན་ཅིག་དང་མ་སྡེ་སུ་བྱང་ཤར་ལ་སུ་ཨན་ཌ་མཱན་ནི་ཀོ་བར་ལཀ་ཤ་དིབ་གུན་ལ་སྐྱོད་དགོས་ཤེས་སི་ཨི་སྤ་སྤེའོ་ངེ་ཞེ་དུན་ལ་བོར་ཏེ་ཨིན། ཀ་ཟུག་ག་ཨི་གྲོས་བསྡུར་ནང་སློབ་སྦྱོང་གུན་ཚང་མ་ཐུས་ཏེ་ལ་དྭགས་སྒང་པོའི་ཐུས་མི་གུན་ཐུས་ཏེ་ཡོང་དགོས། ཏེ་ན་ཙོགས་ལ་དེ་རིང་ངེ་ཨི་ཞུ་ཁན་བོའང་ཏེ་ནེ་ངེ་ཞ་ཚང་མ་ཐུས་དགོས་སམ་རག། ཨི་ཙོགས་སི་ཏུས་ཤིག་ཡུལ་ཅིག་གི་མི་ཚེ་ནང་ང་ཡང་ཡང་ཡོང་ང་མ་ནོག། ཨི་ཏུས་པེ་ཀ་ངེ་ཞ་དག་ས་ཨི་བི་ཌི་ཡོ་གཟིགས་ཁན་ལྷན་རྒྱས་གུན་ནང་ཐུས་དགོས་ཤེས་ཨིན་ནོག། ཏེ་ཕི་ཡ་ངེ་ཞུ་ཅེས་རག། ངེ་ཞའང་ཏེ་ནེ་ཨི་ཡོག་ག་ངེ་ཞ་རང་ངི་བསམ་བློ་གུན་ངེ་ཞ་རང་ངི་ཀོ་མེནཊས་གུན་སལ་ལ་མཛད་ལེ། ཏེ་ནེ་ཀ་ཙོགས་སི་ཐུས་མི་རིགས་ང་ཏང་ཀ་ལོག་ཤེས་རག། ལེ་ནེ་ཀ་ཟུག། ཀར་གིལ་ནེ་ཀ་ཟུག། ནང་པའི་ཕྱོགས་ནེ་ཀ་ཟུག། ཏེ་ནེ་ཨིས་ལམ་མི་ཕྱོགས་ནེ་ཀ་ཟུག། མ་ཤི་ཀ་པའི་ཀ་ཟུག། ཧིན་དུ་ནེ་ཀ་ཟུག། གསར་ཤོག་པ་ཀ་ཟུག། ཝ་ཀིལ་ཀ་ཟུག། ཏེ་ཙོགས་སི་སྤ་སྤེ་གུན་ངེ་ཞའང་ཨི་ཀ་སལ་ལ་མཛད། ཏེ་ཚང་མའི་ནང་ནེ་ཏེ་ནེ་ང་ཏང་ལྟས་ཏེ་བསམ་སྟེ་ཕྱི་མི་གུན་བསྟུན་ཏེ་ཆོས་སི་སྡེ་གུན་བསྟུན་ཏེ་སྲིད་དི་སྡེ་གུན་བསྟུན་ཏེ་ཏེ་ལ་དྭགས་སི་མ་ཡོངས་སི་ཨི་ལམ་བོ་བརྟན་པོ་ཞིག་ཅོ་ཅེས་སི་ང་ཏང་བརྩོན་འགྲུས་ཅོ་ཨིན། ངེ་ཞ་ཚང་མ་ཐུས་ས་མཛད། ཐུགས་རྗེ་ཆེ། ཇུ་ལེ། ཁག་གཉིས་པའོ་ངེ་ཞ་ཨི་སྟིང་མ་གཟིགས་ས་མཛད་ད་ལ།